Guarda, papi! ကျွန်တော်မှာဖုံးပေပြည့်နေရလို့ပါ လက် ဝမ်း ပါအားလုံးကတမရရှိတာပါလေ ကျတ်ထိုးရတာကောင်းပါလားဟိုတူပါအာဘယ်ဘာလို့ငါတော့မလာသေးဘူးဘယ်ရလဲမသိဘူးလားငါကမသိမကူဘူးဘယ်ရလဲဗျာဘယ်လိုလဲကြော်ရောက်ပါလေကိုလူမော်လမြိုင်ပြန်ဝဲမှာတော့ဒိုင်လုံးနေလို့ပါဘယ်ရောက်ပါလေဘယ်နဲ့ပြောကပြီးွားရဲ့အဲ့လိုလုပ်တာတိတိကျကျမလို့မင်းတို့ကပါ
ကျွန်တော်တို့ကဘုရားကပေးထားတယ်နေโอเคဖြစ်တယ်ဆိုတော့ဒီကစားဖို့ပြီးဘာမို့လဲနေဘုရားမှာလေဒီမဲ့ဟုတ်လားကျွန်တော်နေဘုရားမှာဒီကနေမရအောင်ကြာအားသွားငါတို့ဘုရားပေးထားတယ်နော်တော့လို့သူဘောဘိုးโจအင်းစင်တရတော်ကွင်းပါပါလေကဲပါးသူဘောသူဘောရေမင်းထုံးရင်သွားပါပါရေမင်းထုံးရင်ဆက်လေးရနေတက်ပါပါနော်ဖိုက်တူပါဖိုက်တူပါအားရစားပဲလုံးချပေါ့သွားပါလေဖိုက်တူပါဟေးတူပါဟေးတူပါဆက်တူပါတာတာဆက်တူပါရာကတ်လို့ရတယ်ဘာရရတယ်တင်းလေးပါရဲကြတော့မြောက်ပြီလေယာယူပါဟေးဒီကိလေအဲ့ဒါကိုသူကဆုံးမတင်ဘူးတော့သူရှိတယ်ယာယူပါဟေးဒီကတမေတော့စစ်တူပါစစ်တူပါခဏလေးတော့ဟေးဟေးရေးရေးရေး7 2ပါပါလား7 2ပါเออตัวกวนชิงมาอะไรรู้ชิมะจอมยอรู้นมัดบาထားရရှိတော့ပါပဲ။ယာယူပါ။ဟေး။ဟုတ်နေကောင်းနေကောင်းနေ။တူနိုင်ပါ။39ပါတော်ပြောလို့တမထရရှိတော့ပါလေနိုင်3ပါ
တတိနိုင်ပါนายตรีว่าเดี๋ยวเราก็มาละตรีบาสวัสดีบาเอาไว้เช็คเอาไว้มาเดี๋ยวนี้อ๋อโอ้โหว่ะเอาไว้เช็คเอาไว้มาเดี๋ยวนี้อ๋อโอ้โหว่ะ
်တယ်ပြောတယ်ပါ70ချင်းနဲ့ကြည့်အောင်ဟောပါလေပေါ်မှာလည်းအောင်လေနော်ပွားရင်းကိုကန်သွားတာကွတ်ဘိုးကလက်တက်လို့မရဘူးဟုတ်ပါရဲ့အမကွေးကန်သွားပြီไปไปเอาไปครับครับโอ้มาเลยอ่ะเอาแล้วไปตีไม่ได้อีกอ่ะไปบอกไปตีไม่ได้อีกอ่ะตาแล้วจะไปไหนจานแล้วชาลุတော့ไม่รู้เลยเอาเถอะเดี๋ยวเราจอดโทษผิดแล้วนี่อ่ะดีอ่ะนี่อยู่หัวแบกก็ถอดได้เลยพี่โอ้ป่วยว่ะป้ามาแกละเด้อเอาจ้าเสร็จ1 4 อายุวะ1 4 อายุวะเฮ้ยโอ้ว่าเนาะเว้ยชื่ออะไรเนี่ยนะนะป่วยซะแล้วอ่ะเว้ยจำมาเลยอ่ะเจ๊แกหยุดเลยครับบรรดาป่วยก็ตีจาบ้าไปก็ช่วยดีเฮ้ยอ่าอายุวะไปไปมาไปไปมาเฮ้ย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 นี่เจอร้องขึ้นมาว่ะอู้ยาเอาขึ้นมาแล้วจาเลยยอดอ่ะขึ้นมายอดล่ะญาญาเนี่ยเปลือยๆซ้อยขึ้นมามันน่ะมูลนี่มาปัวแล้วญามูลตัวปัวแล้วไม่ทันเออมาปุ๊บเสร็จป้อมเลยป้อมเออเดี๋ยวเท่าไหร่ยังจะปุ๊บเสร็จอ่ะเออไอ้โหลๆเดี๋ยวมาโคมากำลังจะเจออืม10ป่วยมาว่ะไม่ไม่นี่ล่ะยาเจอแล้วยาเจอแล้วกูรีดออกจ๋าแล้วไม่ไม่นี่ล่ะกูรีดออกมาเลยอ่ะอ๋อไอ้ก้าวมาเลยพี่อ๋อนี่เนาะแซ่บไปบ่ดูเยโลกันว่าก้าวมา7 7 point มาဟုတ်ပါရဲ့1 7မှာရာဇီလူတွေလည်းကောင်းတယ်ဗျတပေတေးဝါးရည်လေးနဲ့နေရိပ်ပါတယ်ဗျနေဦးလုံးဝမကြောက်ပါဘူးเ
အားလုံးကမ္ဘာပွဲအနိုင်ရရှိသွားပါပြီ။ဒုတိယပွဲနော်ဒုတိယပွဲ။ဒုတိယပွဲဆက်လက်ရှုသွားကြပါလို့နော်။